ܕܪܫܢܐ، ܐܫܘܪ ܝܘܐܝܠ، ܡܠܘܐܐ ܬܫܥܝܬܐ، ܣܕܪܐ ܬܪܥܣܪܝܐ، ܣܦܪܝܐ، ܕܪܫܐ ܕ15. ܕܐܬ ܚܙܚ ܐܝܬܠܢ ܦܣܘܩܐ ܚܕܬܐ ܝܠܗ ܦܣܘܩܐ ܕܫܝܥܝܐ، ܦܨܝܬܐ ܕܥܝܪܩ ܒܬܪ ܩܪܒܐ ܬܒܝܠܝܐ ܬܪܝܢܐ ܘܓܪܐ ܕܩܘܪܕܝܐ ܓܘܝܗܝ. ܝܥܢܝ ܡܨܚ ܕܐܡܪܚ ܦܨܝܬܐ ܕܥܝܪܩ ܒܬܪ ܫܢܬܐ ܕ1945، ܒܬܪ ܟܠܝܬܐ ܕܐܘܐ ܩܪܒܐ ܬܒܝܠܝܐ ܬܪܝܢܐ، ܘܚܙܚ ܡܘܕܝ ܗܘܐ ܕܘܪ ܥܠܬܐ، ܝܢ ܡܘܕܝ ܗܘܐ ܓܪܐ ܕܩܘܪܕܝܐ ܓܘܝܗܝ. ܚܙܚ ܦܨܬܐ ܕ1948 ܓܪܐ ܕܩܘܪܕܝܐ ܓܘܝܗܝ. ܐܝܢܐ ܐܬ ܚܙܚ ܥܡܐ ܥܝܪܩܝܐ ܡܪܐ ܒܬܪ ܕܝܠܗ ܦܪܩܐ ܩܪܒܐ ܬܒܝܠܝܐ ܬܪܝܢܐ ܘܫܬܐܣܬܐ ܕܣܝܥܬܐ ܕܐܡܘ̈ܬܐ ܡܚܝܕ̈ܐ، ܝܢ ܒܬܪ ܐܘܝܘܬܐ ܒܪܝܛܢܝܬܐ ܥܝܪܩܝܬܐ، ܡܪܐ ܝܠܗ ܦܪܩ ܠܗ ܢܝܫܐ ܘܦܝܫ ܠܗ ܕܠܐ ܝܘܬܪܢܐ. ܝܥܢܝ ܐܝܐ ܐܘܝܘܬܐ ܥܝܪܩܝܬܐ 1900 ܡܪܐ ܝܠܗ ܦܪܩܐ ܝܠܗ، ܦܝܫܐ ܝܠܗ ܕܠܐ ܚܕ ܝܘܬܪܢܐ، ܘܐܣܘܪܐ ܒܝܠ ܥܝܪܩ ܘܒܪܝܛܢܝܐ ܘܠܐ ܕܗܘܝ ܗܘܐ ܒܘܬ ܩܢܘܢܐ ܕܝܬܝܩܐ ܕܐܡܘ̈ܬܐ ܡܚܝܕ̈ܐ. ܝܥܢܝ علاقات ܒܝܠ ܥܝܪܩ ܘܒܪܝܛܢܝܐ ܓܪܓ ܗܘܐ ܗܘܐ حسب قوانين، ܐܡܪܚ ܩܐ الميثاق ܕܝܐ عصبة الأمم. ܕܡܘܕܝ؟ ܣܒܒ ܡܪܐ ܒܗܝ ܬܪܘܝ ܐܚܕܢܘ̈ܬܐ ܗܕܡ̈ܐ ܫܘܝܐ ܝܢܐ ܒܙܕܩܐ ܘܠܝܬܐ. ܣܒܒ ܥܝܪܩ ܐܝܢܐ ܐܬ ܚܙܚ ܩܐ ܫܢܬܐ ܕ1932، ܐܝܓܗ ܕܝܠܗ ܥܒܪܐ ܦܝܫܐ ܝܠܗ ܗܕܡܐ ܓܘ ܕܐܝܐ ܣܝܥܬܐ ܕܐܡܘ̈ܬܐ، ܡܪܐ ܠܐ ܐܦ ܐܢܝ ܝܠܗ ܦܝܫܐ ܐܢܝ ܘܒܪܝܛܢܝܐ ܬܪܘܬܢܝ ܝܠܗ ܗܕܡ̈ܐ ܓܘ ܣܝܥܬܐ ܕܐܡܘ̈ܬܐ. ܐܠܐ ܡܛܒܩܐ ܡܫܠܛܢܐ ܓܘ ܥܝܪܩ ܝܗܘܐ تابع ܫܘܥܡܪܐ احتلال البريطاني، ܣܙܓܪܗ ܥܠ ܚܘܟܡܐ، ܝܥܢܝ ܥܠ خطة ܕܝܐ ܐܢܓܠܘ ܐܡܪܝܟܝܬܐ، ܓܘ ܡܘܕܝ؟ ܓܘ ܡܠܘܐܐ ܕܣܬܪܢܘܬܐ ܡܫܘܬܦܬܝܬܐ ܥܠ ܦܢܝܬܐ ܕܡܕܢܚܐ ܡܨܥܝܐ. ܝܥܢܝ ܡܨܚ ܕܐܡܪܚ الطبقة الحاكمة ܓܘ ܥܝܪܩ ܝܗܘܐ تابع ܫܘܠܛܢܐ ܒܪܝܛܢܝܐ. ܦܡܣܙܓܘܪܐ ܝܗܘܐ ܥܠ ܕܐܝܐ خطة ܕܐܢܓܠܘ ܐܡܪܝܟܝܬܐ ܩܡܘ؟ ܩܕ ܥܒܕܝ ܗܘܘ ܣܬܪܢܘܬܐ، ܝܥܢܝ ܕܥܒܕܝ ܗܘܘ دفاع مشترك ܥܠ ܦܢܝܬܐ ܕܡܕܢܚܐ ܡܨܥܝܐ. ܡܪܐ ܥܝܪܩ ܟܠܗ ܝܗܘܐ ܒܝܬ ܛܘܣܐ، ܝܗܘܐ مطار ܩܕܡ ܚܝܠܘ̈ܬܐ ܒܪܝܛܢܝ̈ܐ. ܝܥܢܝ ܒܪܝܛܢܝ̈ܐ ܐܝܟܐ ܕܒܥܝ ܡܨܝ ܗܘܘ ܨܠܝ ܗܘܘ ܫܒܘܩ ܡܢ ܬܪܝ ܒܝܬ ܛܘܣ̈ܐ ܕܝܗܘܐ ܚܒܢܝܐ ܘܫܘܥܝܒܐ. ܝܥܢܝ ܐܢܐ ܠܐ ܥܒܕܝ ܗܘܘ ܠܗ استعمال. ܛܘܝ ܗܘܐ ܠܗ ܢܘܪܝ ܣܥܝܕ ܚܕ ܓܓܠܐ ܩܕܡ ܨܠܚ ܓܒܪ، ܡܬܘܪܨ ܠܗ ܘܙܝܪܘܬܐ ܐܝܡܐ؟ ܓܘ 29 ܒܐܕܪ 1947، ܩܕ ܡܪܐ ܩܛܥ ܗܘܐ، ܝܥܢܝ ܗܘ شق الأخير ܩܕ ܣܨܪܝ ܗܘܐ ܠܗ ܥܝܪܩ بعجلة الاستعمار البريطاني. ܚܪܬܐ ܡܪܐ ܝܠܗ ܬܪܝܨ ܠܗ ܡܫܕܪܘܬܐ ܒܪܝܫܢܘܬܐ ܕܨܠܚ ܓܒܪ، ܬܪܝܨ ܠܗ ܡܫܕܪܘܬܐ ܒܪܝܫܢܘܬܐ ܕܨܠܚ ܓܒܪ ܪܫܐ ܕܘܙܝܪ̈ܐ ܘܗܕܡܝܘܬܐ ܕفاضل جمالي وزير الخارجية ܩܕ ܙܝܠܗ ܠܠܢܕܢ. ܐܝܓܗ ܕܝܠܗ ܙܝܠܗ ܠܠܢܕܢ ܣܙܓܪܗ ܥܠ ܕܐܗܐ ܐܘܝܘܬܐ. ܐܢܝ ܡܘ ܝܗܘܐ؟ ܐܘܝܘܬܐ ܕܦܘܪܬܣܡܘܬ، ܝܠܗ ܐܘܝܘܬܐ ܕܦܝܫ ܠܗ ܩܛܝܪܬܐ ܒܝܠ ܡܫܕܪܘܬܐ ܥܝܪܩܝܬܐ ܒܪܝܫܢܘܬܐ ܕܨܠܚ ܓܒܪ ܘܗܕܡܝܘܬܐ ܕܡܝܪܢ ܕܐܘܐ فاضل جمالي ܒܝܠ ܐܘܚܕܢܘܬܐ ܒܪܝܛܢܝܬܐ. ܐܝܡܐ؟ ܓܘ ܫܢܬܐ ܕ1900، ܐܝܐ ܝܠܗ ܓܘ ܫܢܬܐ ܕ1948 بالأصل. ܐܢ ܩܪܚ ܝܠܗ ܝܪܚܐ ܕ11 ܓܘ ܟܬܒܐ ܝܠܗ ܟܬܝܒܐ ܠܗ 1947، ܐܟܐ ܓܘ ميناء البورتسموث البريطاني. ܕܐܬ ܚܙܚ ܐܝܐ ܐܘܝܘܬܐ ܡܘܕܝ ܗܘܐ ܒܢܕܐ ܕܝܗ، ܝܥܢܝ ܡܘܕܝ ܝܠܗ ܡܘܬܒܬܐ ܩܘܕܐ، ܡܘܕܝ ܝܠܗ ܡܘܬܒܬܐ ܐܡܪܚ قيود ܚܕܬܐ ܠܥܝܪܩ. ܡܢܕܝ ܩܕܡܝܐ، ܡܪܐ ܝܠܗ ܐܝܐ ܐܘܝܘܬܐ ܡܘܬܒܬܐ ܝܠܗ ܚܕܟܡܐ قيود ܚܕܬܐ ܠܥܝܪܩ، ܡܪܐ ܝܠܗ ܡܫܘܬܦܬܐ ܒܢܦܩܬܐ ܕܚܝܠܘ̈ܬܐ ܒܪܝܛܢܝ̈ܐ. ܝܥܢܝ ܥܝܪܩ واجب ܗܘܐ ܐܠܗ ܓܪܓ ܩܝܡ ܗܘܐ ܝܗܒܠ ܗܘܐ ܚܕܟܡܐ من نفقات الجيش البريطاني. ܡܢܕܝ ܬܪܝ، ܡܦܠܚܬܐ ܕܚܝܠܘ̈ܬܐ ܥܝܪܩܝ̈ܐ ܠܒܪ ܐܪܥܐ ܕܐܬܪܐ ܩܡ ܥܕܪܬܐ ܒܪܝܛܢܝܐ. ܝܥܢܝ ܚܝܠܘ̈ܬܐ ܥܝܪܩܝ̈ܐ ܐܢ ܣܢܩܝ ܗܘܘ ܐܠܗܐ ܒܪܝܛܢܝܐ خارج العراق ܓܪܓ ܦܠܛܝ ܗܘܘ ܡܗܝܪܝ ܗܘܘ ܩܐ ܒܪܝܛܢܝܐ. ܡܢܕܝ ܬܠܬܐ، ܩܕ سياسة ܒܪܝܬܐ ܕܥܝܪܩ ܝܗܘܐ ܒܐܝܕܐ ܕܒܪܝܛܢܝܐ. ܝܥܢܝ ܥܝܪܩ ܠܝܬ ܗܘܐ ܠܗ ܙܕܩܐ ܩܕ ܫܩܠܝ ܗܘܘ ܝܗܒܝ ܗܘܘ، ܠܐ ܥܒܕܝ ܗܘܘ ܐܘܝܘܬܐ ܡܢ ܚܕ. ܝܥܢܝ ܠܐ ܫܩܠܝ ܝܗܒܝ ܗܘܘ ܡܢ ܚܕ ܐܠܐ ܒܡܠܘܟܘܬܐ، ܐܠܐ باستشارة ܕبريطانيين. ܚܙܚ ܐܢܐ ܒܢܕܐ ܕܐܘܝܘܬܐ ܕܦܘܪܬܣܡܘܬ، ܝܢ ܚܒܝܫܬܐ ܕܐܘܝܘܬܐ ܕܦܘܪܬܣܡܘܬ، ܡܪܐ ܝܠܗ ܫܘܪܝܐ ܦܠܝܛ ܠܗ ܚܝܠܐ ܥܡܝܐ ܐܬܪܢܝܐ ܩܘܪܕܝܐ، ܫܒܘܩ ܝܥܢܝ ܡܘܕܝ ܝܠܗ ܡܘܬܝܐ، ܕܐܟܝ ܝܠܗ ܩܝܡܐ ܩܝܡܐ ܩܘܡܐ ܕܪܩܘܒܠ ܝܢ ܦܣܬܐ ܕܪܩܘܒܠ ܕܐܢܐ قرارات. ܡܪܐ ܝܠܗ ܦܠܛܐ ܝܠܗ ܐܢܐ ܡܬܢܦܨܢ̈ܐ ܝܢ ܐܡܪܚ ܐܢܐ متظاهرين ܓܘ ܒܓܕܕ ܠܦܠܛܘ̈ܬܐ، ܓܒܐ ܕܝܡܘܩܪܛܝܐ ܟܘܪܕܣܬܢܝܐ ܘܓܒܐ ܫܝܘܥܝ ܥܝܪܩܝܐ ܘܓܒܐ ܕܥܡܐ ܓܘ ܒܓܕܕ، ܦܪܘܣܐ ܝܠܗ ܕܐܗܐ ܣܝܥܬܐ ܕܝܠܢܝܬܐ ܡܘܕܝ ܝܗܘܐ واجب ܕܝܗ ܚܪܝ ܗܘܘ ܘܡܛܟܣܝ ܗܘܘ ܩܐ ܓܘܢܐ ܕܥܡܐ، ܝܥܢܝ ܒܥܝ ܗܘܘ ܕܥܒܕܝ ܗܘܘ كفاح الشعب، ܩܕ ܟܠܝ ܗܘܘ ܕܪܩܘܒܠ ܕܐܝܐ ܐܘܝܘܬܐ ܘܫܦܝ ܗܘܘ ܠܗ. ܘܗܝ ܥܕܢܐ ܦܝܫܐ ܝܠܗ ܡܓܒܘܪ ܨܠܚ ܓܒܪ ܫܒܩܬܐ ܕܫܠܝܛܘܬܐ، ܝܥܢܝ ܫܒܩ ܠܗ ܠسلطة، ܫܒܘܩ ܡܢ ܐܝܬ ܗܘܐ ܢܝܫܐ ܐܚܪܢܐ ܡܢܝܗܝ ܢܝܫܐ ܐܘܡܬܢܝܐ ܕܥܡܐ ܩܘܪܕܝܐ. ܓܘ ܟܪܟܘܟ ܡܘܕܝ ܝܠܗ ܥܒܝܕܐ؟ ܣܦܝܚܐ ܝܠܗ ܚܕ ܚܝܠܐ ܐܬܪܢܝܐ، ܕܐ قوة وطنية، على القنصلية البريطانية، ܘܐܦ ܓܘ ܣܠܝܡܢܝܐ ܨܦܝܚܐ ܝܠܗ ܥܠ ܩܢܛܪܘܢ ܡܪܕܘܬܢܝܐ ܒܪܝܛܢܝܐ، ܝܥܢܝ ܐܝܬ ܗܘܐ ܚܕ مركز الثقافي البريطاني. ܐܢܐ ܟܠܗ ܝܗܘܐ ܡܘܕܝ؟ ܐܢܐ ܟܠܗ ܝܗܘܐ ܦܠܛܐ، تأثيرات، نتائج ܕܐܘܝܘܬܐ ܕPortsmouth. ܓܘ ܫܒܛ، ܝܥܢܝ ܗܪ ܫܢܬܐ ܕ1948، ܒܐܡܪܐ ܝܠܗ ܩܡ ܫܘܬܦ ܠܗ ܡܫܕܪ̈ܘܝܬܐ، ܝܥܢܝ ܐܝܬ ܠܗ ܚܕܟܡܐ بعثات، ܝܥܢܝ ܚܕܟܡܐ وفود ܡܢ ܡܕܝܢܬܐ ܕܐܪܒܝܠ ܘܟܘܝܐ، ܘܦܠܛܐ ܝܠܗ ܓܘ ܒܓܕܕ، ܡܫܘܬܘܦܐ ܝܠܗ ܡܢ جماهير، ܝܥܢܝ ܡܢ ܕܐܢܝ، ܐܡܪܚ ܚܕ ܦܠܝܛܐ ܡܢ ܕܐܢܐ متظاهرين ܓܘ ܒܓܕܕ، ܣܓܒܪܬܐ ܕܒܝܬ ܩܒܘܪܐ ܕܣܗܕ̈ܐ. ܐܝܡܐ ܥܒܕܐ ܗܘܐ، ܙܠܐ ܗܘܐ ܘܚܙܝܐ ܗܘܐ ܐܢܐ ܒܝܬ ܩܒܘܪܐ، ܝܢ ܐܡܪܚ مقابر الشهداء، ܓܘ 27 ܟܢܘܢ ܬܪܝܢܐ 1948. ܐܦ ܫܘܡܬܦ ܠܗ ܓܘ ܛܡܪܬܐ، ܐܡܪܐ ܝܠܗ ܡܫܘܬܘܦܐ ܝܠܗ ܓܘ ܛܡܪܬܐ ܕܐܘܐ ܐܬܪܢܝܐ ܩܘܪܕܝܐ، ܕܝܗܘܐ حسين علي ܫܡܗ، ܕܝܗܘܐ ܡܝܬܐ ܓܘ ܕܐܝܐ ܦܣܬܐ انتفاضة ܕ1948. ܗܪ ܗܕܟ ܓܘ ܟܢܘܢ ܬܪܝܢܐ 1948، ܡܛܐ ܠܗ ܠܒܓܕܕ ܡܫܕܪ̈ܘܝܬܐ، ܝܥܢܝ ܡܛܐ ܠܗ ܚܕܟܡܐ ܡܫܕܪ̈ܘܝܬܐ، ܚܕܟܡܐ ܐܡܪܚ وفود ܡܢ ܙܟܘ ܘܪܢܝܐ ܘܣܠܝܡܢܝܐ، ܘܥܒܕܐ ܠܗ ܚܕܐ مسيرة حاشدة ܘܐܢܐ ܠܒܝܫܐ ܗܘܐ ܓܘܠ̈ܐ ܩܘܪܕܝܐ. ܝܥܢܝ ܐܝܬܠܢ ܐܘܐ ܝܠܗ ܫܟܠܐ، ܐܘܐ ܝܠܗ ܫܟܠܐ ܩܐ ܕܐܢܐ ܩܘܪܕܝܐ ܕܗܘܐ ܙܝܠܐ ܨܠܝܐ ܡܢ ܣܠܝܡܢܝܐ ܓܘ ܦܣܬܐ ܕ1948. ܐܢܐ ܛܥܝܢܐ ܗܘܐ ܟܠܝܠܐ، إكليل الزهور، ܘܡܘܪܡܐ ܗܘܐ ܝܥܢܝ ܐܢܐ لافتات ܦܪ̈ܝܫܐ، ܘܟܠ ܡܕܝܢܬܐ ܝܥܢܝ ܐܝܬ ܗܘܐ ܠܗ ܚܕܟܡܐ شعارات ܓܢܗ ܕܝܗ. ܕܐܬ ܚܙܚ ܡܘܕܝ ܗܘܐ ܒܥܘܝܬܐ ܕܐܢܐ ܩܘܛܢܐ ܕܣܠܝܡܢܝܐ، ܝܥܢܝ جماهير ܣܠܝܡܢܝܐ، ܡܢ ܘܙܝܪܘܬܐ ܕصالح جابر، ܡܘܕܝ ܗܘܐ مطالب ܕܝܗ. ܡܢܕܝ ܩܕܡܝܐ، ܓܪܓ ܗܘܐ ܗܘܐ ܙܕܩܐ ܕܝܡܘܩܪܛܝܐ العامة، ܝܥܢܝ شعب ܓܪܓ ܗܘܐ ܗܘܐ ܠܗ ܐܡܪܚ الحق الديمقراطي. ܬܪܝ، ܓܪܓ ܚܫܒܝ ܗܘܐ، ܩܒܠܝ ܗܘܐ ܒܚܝܘܬܐ ܕܓܒܝܬܐ ܫܠܝܬ ܒܝܬ، ܝܥܢܝ ܗܘܝܐ ܗܘܐ ܐܡܪܚ حياة، ܝܥܢܝ ܬܗܘܐ ܗܘܐ ܠܗ ܚܝܘܬܐ ܫܠܝܬ ܒܝܬ مستقلة. ܗܪ ܗܕܟ ܓܪܓ ܡܨܝ ܗܘܐ ܡܬܪܨܝ ܗܘܐ ܐܢܐ ܐܡܪܚ نقابات العمال، ܬܚܒܪܝܬܐ ܕܦܠܚ̈ܐ. ܗܪ ܗܕܟ ܓܪܓ ܥܒܕܝ ܗܘܐ عفو عام ܩܐ ܟܠܗ سجناء سياسيين ܓܘ عراق. ܗܪ ܗܕܟ ܓܪܓ ܫܦܝ ܗܘܐ ܠܗ ܐܘܝܘܬܐ ܕ1930. ܐܡܪܐ ܝܠܗ ܐܦܢ ܦܝܫ ܠܗ ܫܝܦܬܐ ܐܘܝܘܬܐ ܕPortsmouth، ܢܦܝܠ ܠܗ ܘܙܝܪܘܬܐ ܕصالح جابر. ܝܥܢܝ ܐܝܐ ܐܘܝܘܬܐ ܕPortsmouth ܦܝܫܐ ܝܠܗ ܫܝܦܬܐ، ܘܙܝܪܘܬܐ ܕصالح جابر ܦܝܫܐ ܝܠܗ ܦܪܩܐ ܝܠܗ، ܢܦܠܐ ܝܠܗ. ܘܐܢܐ ܐܡܪܐ ܫܒܝܩ ܠܗ ܡܫܬܐܠܢܘܬܐ ܡܢܝܢܐ ܡܢ ܗܕܡ̈ܐ ܕܦܪܠܡܢ ܘܙܝܪ̈ܐ، ܝܥܢܝ ܪܒܐ ܝܗܒܐ ܠܗ استقالة. ܝܥܢܝ ܐܝܐ ܦܣܬܐ ܡܫܘܪܬܐ ܝܠܗ ܬܪܬܝ، ܡܨܚ ܐܡܪܚ ܬܪܝ مكاسب. ܡܘܕܝ ܐܢ ܬܪܝ مكاسب ܒܘܫ مهم ܕܝܠܗ ܡܫܘܪܪܬܐ ܝܠܗ ܐܝܐ ܦܣܬܐ ܕ1948؟ ܡܢܕܝ ܩܕܡܝܐ، ܦܠܘܛܐ ܝܠܗ ܐܝܐ ܡܓܠܬܐ، مجلة سياسية ܩܘܪܕܝܬܐ. ܡܘܕܝ ܫܡܐ؟ ܫܡܐ نزار. ܐܢܝ ܝܗܘܐ ܗܘܐ رئيس التحرير ܕܝܗ، ܝܗܘܐ ܗܘܐ علاء الدين السجادي. ܝܥܢܝ ܐܘܐ مكسب ܩܕܡܝܐ. مكسب ܬܪܝ، ܓܘ 21 ܒܐܕܪ 1948، ܩܘܪܕܝܐ ܝܠܗ ܥܒܕܐ، ܐܡܪܚ ܒܙܘܝܚܐ، ܥܒܕܐ الاحتفال لأول مرة ܒنوروز ܓܘ ܟܘܪܕܣܬܢ ܬܝܡܢܝܬܐ، ܝܢ ܓܘ ܟܘܪܕܣܬܢ عراق. ܝܥܢܝ ܐܢܐ ܬܪܝ ܪܒܐ ܚܕ ܚܘܫ مكاسب ܩܐ ܩܘܪܕܝܐ، ܣܒܒ ܦܠܛܐ ܝܠܗ ܡܓܠܬܐ ܕܒܫܡܐ ܕنزار وعلاء الدين السجادي ܝܗܘܐ ܪܫ ܣܝܘܡܘܬܐ، 21 ܒܐܕܪ 1948، ܩܘܪܕܝܐ ܡܙܘܝܚ ܠܗ ܠܓܗܐ ܩܕܡܝܬܐ ܒܥܐܕܐ ܕنوروز ܓܘ ܟܘܪܕܣܬܢ عراق. ܐܡܪܐ ܝܠܗ ܐܝ ܟܢܝܘܬܐ ܠܐ ܡܝܠܗ ܪܒܐ، ܗܝ ܘܙܝܪܘܬܐ ܕمحمد صدر ܬܪܝܣ ܠܗ ܒܬܪ ܘܙܝܪܘܬܐ ܕصالح جابر. ܐܝܟ ܕܐܡܝܪܢ ܕܝܠܗ ܢܦܝܠܬܐ ܘܙܝܪܘܬܐ ܕصالح جابر ܒܬܪ 1948، ܐܝܐ ܐܬܝܬܐ ܝܠܗ ܒܬܪ ܘܙܝܪܘܬܐ ܕمحمد صدر، ܝܢ محمد صدر. ܘܐܘܐ ܐܡܪܐ ܝܠܗ ܐܦ ܐܘܐ، ܝܥܢܝ ܒܣܘܪܗܒܐ ܦܠܝܛܐ ܝܠܗ ܡܢ ܕܐܝ طريقة الديمقراطية، ܠܐ ܝܠܗ ܦܠܝܚܐ ܪܒܐ ܕܪܣܬ، ܘܗܘܝܐ ܝܠܗ مشاكل ܐܦ ܕܐܢܝ ܕܝܗ. ܗܪ ܗܕܟ ܩܝܡܐ ܝܠܗ ܩܘܡܐ ܦܨܝܬܐ ܪܒܐ ܓܘ ܫܢܬܐ ܕ1948 ܘܚܪܬܐ ܫܢ̈ܐ ܕܒܬܪ ܕܝܗ، ܚܙܚ ܡܘܕܝ ܗܘܐ ܐܢܝ ܦܨܝܬܐ ܒܘܫ ܐܢܢܩܝܐ. ܩܝܡܐ ܝܠܗ ܦܣܬܐ ܩܕܡܝܬܐ ܐܟܪ̈ܐ ܩܘܪܕܝܐ ܒܫܢܬܐ ܕ1948، ܓܘ ܦܢܝܬܐ ܕܥܪܒܬ ܐܟܐ ܓܘ ܕܫܬܐ ܕܫܗܪܙܘܪ. ܗܪ ܗܕܟ ܫܢܬܐ ܕ1953 ܩܝܡܐ ܝܠܗ ܓܘ ܕܫܬܐ ܕܕܙܝ ܓܘ ܐܪܒܝܠ، ܕܪܩܘܒܠ ܐܘܐ ܪܕܘܦܝܐ إقطاعية، ܝܥܢܝ ܕܐܡܪܚ اضطهاد الإقطاعي، ܘܫܢܬܐ ܕ1953 ܚܕ ܒܝܢ ܐܚܪܢܐ، ܝܥܢܝ ܒܫܢܬܐ ܩܝܡܐ ܝܠܗ ܐܟܪ̈ܐ ܓܘ ܗܘܪܝܢ، ܫܝܚܢ، ܘܗܪ ܗܕܟ ܓܪܒܝܐ ܕܚܢܩܝܢ، ܘܐܦ ܩܝܡܐ ܝܠܗ ܐܦ ܐܟܪ̈ܐ ܘܪܡܘܐ ܓܘ ܚܠܒܓܐ ܩܝܡܐ ܝܠܗ ܒܦܣܬܐ. ܝܥܢܝ ܐܢܐ ܝܗܘܐ ܚܕܟܡܐ ܦܨܝܬܐ ܕܝܠܗ ܩܝܡܐ ܒܬܪ ܫܢܬܐ ܕ1948. ܕܐܬ ܚܙܚ ܦܣܬܐ ܕ1952 ܘܓܪܐ ܕܩܘܪܕܝܐ ܓܘܗ. ܐܢ ܐܬ ܚܙܚ ܡܘܕܝ ܗܘܐ ܐܢ ܥܒܘܕ̈ܐ، ܡܘܕܝ ܐܢ عوامل ܕܝܠܗ ܩܝܡܬܐ ܝܢ ܦܣܬܐ ܕ1952 ܓܘ عراق، ܐܝܬ ܗܘܐ ܠܢ ܥܒܘܕ̈ܐ ܓܘܝ̈ܐ، ܐܝܬ ܗܘܐ ܠܢ ܥܒܘܕ̈ܐ ܒܪ̈ܝܐ. ܡܢ ܠܗ ܫܠܝܛܘܬܐ ܓܘ ܦܘܠܚܢܐ ܣܝܣܝܐ. ܝܥܢܝ ܐܘܐ ܡܨܚ ܐܡܪܚ ܥܒܘܕ̈ܐ ܓܘܝ̈ܐ، ܡܪܐ ܝܠܗ ܫܠܝܛܘܬܐ ܓܘ ܥܝܪܩ ܗܪ ܡܦܠܘܚܐ ܗܘܐ، ܡܨܚ ܕܐܡܪܚ ܥܒܕܐ ܗܘܐ ܩܡܥ، ܠܝܬ ܗܘܐ ܚܐܪܘܝܬܐ، ܒܝܫܘܬܐ ܐܝܟܢܝܘܬܐ ܩܢܘܡܝܬܐ ܓܘܝܗܝ. ܝܥܢܝ ܥܝܪܩ ܗܡܫܐ ܕܐܟܝ ܗܘܐ حالة ܕܝܗ الاقتصادي ܝܗܘܐ، ܡܨܚ ܕܐܡܪܚ ܪܒܐ ܝܗܘܐ ܡܚܝܠܬܐ، ܪܒܐ ܒܨܘܪܐ، ܘܛܘܘܪܐ ܕܓܕܫ̈ܐ ܥܪ̈ܒܝܐ ܘܬܒܝܠܝ̈ܐ ܡܢ ܓܒܐ ܐܚܪܢܐ. ܐܢ ܚܙܚ ܐܢܝ ܝܗܘܐ ܥܒܘܕ̈ܐ داخلية. ܚܙܚ ܠܒܪܝܐ، ܥܒܘܕ̈ܐ ܒܪܝܐ ܠܩܝܡܬܐ ܕܢܦܠܬܐ ܕ1952 ܓܘ ܥܝܪܩ، ܝܗܘܐ ܩܝܡܬܐ ܕܩܘܡܐ ܕ23 ܒܬܡܘܙ 1952. ܓܘ ܡܨܪܝܢ، ܩܕ 1952 ܓܘ ܡܨܪܝܢ ܦܝܫܐ ܝܠܗ ܫܝܦܐ ܛܟܣܐ ܡܠܟܝܐ ܘܡܝܕܘܥܐ ܝܠܗ ܩܘܛܢܝܘܬܐ ܒܦܩܘܕܘܬܐ ܕܕܐܢܝ، ܦܩܘܕܘܬܐ ܕجمال عبد الناصر. ܐܠܐ جمال عبد الناصر ܠܐ ܝܗܘܐ أول رئيس جمهورية ܕܡܨܪ، ܐܠܐ ܝܗܘܐ محمد نجيب. ܐܠܐ ܒܬܪ، ܝܥܢܝ ܒܬܪ ܕܝܠܗ ܙܠܐ ܗܘ محمد نجيب، ܚܪܬܐ ܝܠܗ ܐܬܝܐ ܦܝܫܐ ܝܠܗ جمال عبد الناصر. ܚܪܬܐ ܗܪ ܥܡܐ ܓܘ ܠܒܢܢ ܩܝܡܐ ܝܠܗ، ܡܢܦܠܬܐ ܕܫܘܠܛܢܐ ܕبشار الخوري نفس ܫܢܬܐ، ܝܥܢܝ ܗܪ ܫܢܬܐ ܕ1952، ܝܥܢܝ ܡܨܚ ܕܐܡܪܚ ܐܝܬ ܗܘܐ ܬܪܝ ܓܕܫ̈ܐ ܒܪܝܐ ܐܢܢܩܝ̈ܐ. ܡܢܕܝ ܩܕܡܝܐ ܫܝܦܬܐ ܕܛܟܣܐ ܡܠܟܝܐ ܘܡܝܕܥܬܐ ܕܩܘܛܢܝܘܬܐ ܦܩܘܕܘܬܐ ܕجمال عبد الناصر. ܡܢܕܝ ܬܪܝ ܝܗܘܐ ܩܝܡܬܐ ܕܥܡܐ ܥܪܒܝܐ ܓܘ ܠܒܢܢ، ܡܢܦܠܬܐ ܕܫܘܠܛܢܐ ܕبشار الخوري ܒܫܢܬܐ ܕ1952. ܕܐܬ ܚܙܚ ܡܘܕܝ ܝܗܘܐ ܐܢ ܬܘܪ̈ܣܐ ܛܠܝܒ ܠܗ ܒܝܗܝ ܙܘܥܐ ܐܬܪܢܝܐ ܥܝܪܩܝܐ ܡܢ ܫܘܠܛܢܐ ܓܘ ܢܦܠܬܐ ܕ1952. ܡܢܕܝ ܩܕܡܝܐ ܓܪܓ ܥܒܕܝ ܗܘܘ ܓܘܒܝ̈ܐ ܓܘܢܝ̈ܐ ܬܪ̈ܝܨܐ، ܝܥܢܝ ܐܡܪܚ انتخابات عامة ونزيهة. ܡܢܕܝ ܬܪܝ ܓܪܓ ܬܘܩܢ̈ܐ ܕܐܘܚܕܢܘܬܐ، ܓܪܓ ܐܢܐ ܬܘܩܢ̈ܐ، ܝܢ ܐܡܪܚ أجهزة الدولة، ܓܪܓ ܡܨܦܝ ܗܘܘ ܠܗ من الفساد، ܡܢ ܕܐܢܝ ܐܢܫ̈ܐ ܕܐܝܬ ܗܘܐ مجرمين. ܗܪ ܗܕܟ ܓܪܓ ܐܡܪܝ ܗܘܘ تحديد، ܐܡܪܚ ملكية الأرض. ܝܥܢܝ ܐܟܐ ܓܪܓ ܟܠ ܐܪܥܐ ܡܬܚܡܝ ܗܘܘ ܐܢܝ ܝܠܗ، ܡܘܕܝ ܝܠܗ، ܕܐܢܝ ܝܠܗ، ܠܐ ܒܪܝܐ ܕܗܘܝܐ ܗܘܐ ܗܕܟܐ فوضى، ܝܥܢܝ ܕܗܘܝ ܗܘܐ ܛܒܘ ܐܢܐ ܡܢܕܝܢ̈ܐ. ܗܪ ܗܕܟ ܓܪܓ ܫܩܠܝ ܗܘܘ ܠܗ، ܝܥܢܝ نزع السلاح من العشائر. ܗܠ ܗܕܟ ܗܠ ܐܕܝܘܡ ܝܘܡܐ ܩܕ ܐܝܬܠܢ ܐܝܐ سلاح ܐܡܪܚ ܕܝܠܗ ܒܐܝܕܐ ܕعشائر، ܝܠܗ ܚܕܐ مشكلة ܪܒܐ ܓܘܪܬܐ، ܝܠܗ ܚܕܐ مشكلة ܗܠ ܐܕܝܘܡ ܝܘܡܐ ܝܠܗ ܒܣܩܒܘܠܐ ܩܐ ܫܘܠܛܢܐ ܥܝܪܩܝܐ. ܗܪ ܗܕܟ ܡܒܨܪܬܐ ܕܛܝܡܐ ܕܬܓܪ̈ܬܐ ܕܡܘܒܬ، ܝܥܢܝ السلعة الاستهلاكية، ܡܢܕܝܢ̈ܐ ܣܢܩܐ ܗܘܘ ܐܢܫ̈ܐ ܓܘ ܚܝܘܬܐ ܝܘܡܝܬܐ، ܓܪܓ ܡܒܨܪܝ ܗܘܘ ܠܗ ܛܝܡܝܗܝ. ܗܪ ܗܕܟ ܐܡܪܐ ܝܠܗ إعادة النظر ܒܢܡܘܣܐ، ܝܥܢܝ ܬܢܝܬܐ ܕܓܫܩܬܐ ܘܬܚܡܬܐ ܕܡܫܠܛܘܬܐ ܕܡܠܟܐ. ܝܥܢܝ ܓܪܓ ܐܡܪܚ تحديد صلاحيات الملك، ܘܓܪܓ ܫܦܝ ܗܘܘ ܠܗ ܗܘܝܘܬܐ ܕ1930. ܐܠܐ ܩܐ ܝܘܡܐ عبدالله، ܐܡܪܐ ܝܠܗ ܐܘܐ نائب عبدالله ܢܟܪ ܠܗ ܐܢܐ ܒܥܝ̈ܬܐ ܥܡܝ̈ܐ ܬܡܘ، ܣܒܒ ܐܡܪܐ ܝܗܘܐ ܡܗܕܘܕܐ المصالح ܕܝܗ ومصالح ܕܐܢܝ أسياد ܕܝܗ ܘܐܢܝ ܡܗܝܪ̈ܢܐ. ܚܪܬܐ ܩܝܡܐ ܝܠܗ ܚܕܐ مظاهرة ܬܟܠܝܬܐ ܕܝܠܘܦ̈ܐ ܕܟܠܢܝܬܐ، ܝܥܢܝ كلية صيدلة كيمياء ܓܘ ܒܓܕܕ. ܐܝܐ ܝܗܘܐ ܡܐܟ ܕܐܡܪܚ بداية الشرارة، ܝܥܢܝ ܡܐܟܐ ܝܠܗ ܦܠܛܐ ܡܥܒܘܕܐ ܝܠܗ ܩܕ ܩܝܡܐ ܐܝܐ ܢܦܠܬܐ ܕ1952 ܡܥܒܘܕܐ ܝܠܗ. ܘܟܬܢܐ ܝܠܘܦ̈ܐ ܩܝܡܐ ܝܠܗ ܘܛܠܒܐ ܫܚܠܦܬܐ ܕܐܘܐ نظام الظالم ܘܛܠܒܐ ܒܙܕܩܐ ܕܝܠܘܦ̈ܐ ܘܦܠܛܐ ܝܠܗ مظاهرات ܓܘ شوارع الشارع ܘܒܪܝܐ ܝܠܗ ܟܘܬܫ̈ܐ ܒܝܠ متظاهرين ܘܒܝܠ القوات الأمنية ܘܫܘܬܦ ܠܗ ܐܦ ܝܠܘܦ̈ܐ ܕܒܝܬ ܨܘܒܐ ܕܒܓܕܕ ܓܘ ܕܐܝܐ مظاهرة. ܐܡܪܐ ܒܬܪ ܦܪܝܣ ܠܗ ܬܟܠܝܬܐ ܠܟܠܝܗܝ ܩܛܢ̈ܐ ܥܡܝ̈ܐ ܓܘ ܥܝܪܩ. ܝܥܢܝ ܒܬܪ ܕܐܝܐ مظاهرة ܩܝܡܐ ܝܠܗ ܟܠܗ جماهير، ܝܥܢܝ ܟܠܗ طبقات المجتمع ܩܝܡܐ ܝܠܗ ܓܘܗ، ܡܘܝܕܥܐ ܝܠܗ ܪܫܐ ܕܘܙܝܪ̈ܐ مصطفى العمري ܫܒܩܬܐ ܕܘܙܝܪܘܬܐ، ܝܥܢܝ ܩܪܝܐ ܝܠܗ ܫܒܩ ܠܗ ܝܗܒܐ ܝܠܗ استقالة ܡܢ ܘܙܝܪܘܬܐ، ܩܪܝܐ ܝܠܗ رئيس أركان الجيش، رئيس أركان الجيش ܒܥܕܢܐ ܕܝܗ ܐܢܝ ܝܗܘܐ، ܝܗܘܐ نور الدين محمود، ܦܠܘܛܐ ܝܠܗ ܒܘܝܢܐ ܡܕܘܥܐ ܝܠܗ ܓܘܗ ܩܡ ܛܪܣܬܐ ܕܘܙܝܪܘܬܐ ܚܕܬܐ ܒܪܫܢܘܬܐ. ܝܥܢܝ ܒܬܪ ܙܠܬܐ ܕمصطفى العمري ܐܢܝ ܝܠܗ ܐܬܝܐ ܫܘܦܐ، ܝܗܘܐ رئيس أركان الجيش نور الدين محمود. ܘܦܠܚܐ ܝܗܘܐ ܩܕ على أساس ܡܫܪܪ ܗܘܐ ܐܢܐ مطالب ܕܐܢܐ ܩܛܢ̈ܐ. ܐܠܐ ܐܗܐ ܦܠܚܬܐ ܐܡܪܐ ܝܗܘܐ، ܠܐ ܝܗܘܐ ܐܡܪܐ، ܠܐ ܝܗܘܐ غاية ܕܝܗ ܒܥܝܐ ܡܦܪܩ ܗܘܐ ܡܢ ܕܐܝܐ مظاهرة. ܟܕ ܡܘܝܕܥ ܠܗ نور الدين محمود ܝܢܝܬܐ ܣܦܝܢܝܬܐ. ܦܠܛܐ ܠܗ أحكام العرفية ܘܡܒܛܠܐ ܠܗ ܠܡܕܪܫܝܬܐ، ܝܥܢܝ ܥܒܝܕܐ ܝܠܗ ܡܐܟ ممنوع التجوال، ܘܪܒܐ ܐܡܪܐ ܝܠܗ ܡܢ ܕܐܢܐ ܕܗܘܐ ܩܝܡܐ ܒܕܐܘܐ ܙܘܥܐ ܐܬܪܢܝܐ ܝܠܗ ܦܝܫܐ ܕܒܝܩܐ. ܐܡܪܐ ܝܠܗ ܒܬܪ ܦܪܩܬܐ ܕܐܘܐ ܫܘܠܛܢܐ ܡܣܦܝܢܘܬܐ، ܒܬܪ ܡܢܦܠܬܐ ܕܐܘܐ، ܐܡܝܪܢ ܢܘܪ ܐܠܕܝܢ ܡܚܡܘܕ، ܛܘܟܣܐ ܝܠܗ ܓܒܐ ܫܝܘܥܝܐ ܨܕܪܐ، ܝܥܢܝ حزب الشيوعي ܝܠܗ ܩܝܡܐ منظم ܠܗ صفوف ܕܝܗ ܓܘ ܝܪܚܐ ܕ11 ܡܢ ܫܢܬܐ ܕ1952، ܩܝܡܐ ܝܠܗ ܡܦܨܬܐ ܓܗܐ ܐܚܪܝܬܐ، ܐܡܪܐ ܝܠܗ ܫܒܝܩܐ ܝܠܗ ܩܕ ܫܝܘܥܝ̈ܐ ܢܦܠܝ ܗܘܘ ܬܪܬܝ ܘܙܝܪ̈ܘܬܐ ܒܬܪ ܚܕܕܐ. ܫܪܝܐ ܝܠܗ برلمان، ܐܗܐ ܡܦܨܬܐ ܝܗܘܐ ܡܢ ܥܠܬ̈ܐ ܕܡܘܠܝܨ ܠܗ ܫܘܠܛܢܐ، ܝܥܢܝ ܡܝܐ ܡܦܨܬܐ ܕܫܝܘܥܝ̈ܐ ܫܒܝܩܬܐ ܝܠܗ ܩܕ ܩܐܡ ܫܘܠܛܢܐ ܥܒܕ ܗܘܐ انتخابات جديدة. ܗܘܐ ܠܗ ܚܕܐ فرصة ܩܐ أحزاب ܚܕܬ̈ܐ ܩܕ ܡܫܪܟܝ ܗܘܘ ܓܘܗ. ܐܝܬܢ ܡܦܨܬܐ ܕ1956 ܓܘ عراق. ܝܥܢܝ ܩܕܡ ܩܕܡ ܗܘܐ ܐܝ ܡܦܨܬܐ ܕ1956 ܓܘ عراق، ܐܝ ܟܢܘܬܐ ܬܒܝܠܝܬܐ ܥܪܒܝܬܐ ܝܗܘܐ ܡܨܚ ܐܡܪܚ ܚܛܝܪܐ، ܝܗܘܐ معقدة، ܘܡܢ ܫܡܗܝ ܝܗܘܐ ܡܘܕܝ؟ ܩܛܪܬܐ ܕܐܘܝܘܬܐ ܕܒܓܕܕ. ܐܝ ܐܘܝܘܬܐ ܕܒܓܕܕ ܝܠܗ ܚܕܐ ܐܘܝܘܬܐ ܦܝܫܬܐ ܝܠܗ ܩܛܝܪܬܐ ܫܢܬܐ ܕ1955. ܐܢܝ ܗܘܐ ܒܝܠ ܕܐܢܝ ܘܕܐܢܝ ܦܝܫܬܐ ܩܛܝܪܬܐ؟ ܒܝܠ عراق، ܬܘܪܟܝܐ، إيران، باكستان، بريطانيا، أمريكا. ܡܘܕܝ ܗܘܐ غاية ܕܩܛܪܬܐ ܕܐܝܐ ܐܘܝܘܬܐ؟ ܝܗܘܐ ܩܐ خدمة، ܩܐ ܬܫܡܫܬܐ ܕمصالح ܐܝܐ شركة ܐܢܓܠܘ ܐܡܪܝܟܝܬܐ ܘܥܘܙܝܐ ܙܘܥܐ ܕܚܘܪܪܐ ܐܘܡܬܢܝܐ. ܦܐ ܐܢܐ ܬܪܝ ܝܗܘܐ ܬܪܝ ܡܢܕܝܢ̈ܐ ܕܪܩܘܒܠ ܥܡܐ ܥܝܪܩܝܐ، ܝܢ ܕܪܩܘܒܠ ܥܡܐ ܥܪܒܝܐ، ܘܐܡܪܐ ܝܠܗ ܦܣܝܩ ܠܗ ثورة ܐܡܘܬ̈ܐ، ܝܥܢܝ ܚܕܟܡܐ شعوب ܐܝܟ ܒܠܘܟ ܘܩܘܪܕܝܐ، ܐܢܐ ܕܚܫܝܒ ܠܗ ܐܡܪܝܟܐ ܩܘܡܐ ܗܝܪܐ ܠܗ ܓܘ ܕܘܪܐ. ܝܥܢܝ ܐܢܐ ܐܝܬ ܗܘܐ ܠܗ ܚܕ ثورة ܩܕ ܐܡܪܝܟܐ ܩܡܘ ܡܗܪܐ ܗܘܐ ܠܗ، ܐܠܐ ܩܛܥܝܐ ܝܠܗ ثورة ܕܝܗ ܡܢ ܕܐܝܐ. ܓܠܐ ܠܗ ܥܡܐ ܥܝܪܩܝܐ ܒܚܝܠܐ ܘܓܒܐ ܐܘܡܬܢܝܐ ܘܐܬܪܢܝܐ ܕܪܩܘܒܠ ܒܘܝܢ̈ܐ. خاصة ܐܝܡܢ ܐܝܓܗ ܕܝܠܗ ܥܒܝܕܐ ܐܡܪܚ تأميم ܩܘܡܐ ܓܘ ܡܨܪܝܢ ܫܢܬܐ ܕܟܡܐ؟ ܫܢܬܐ ܕ1956. ܕܝܠܗ ܩܝܡܐ ܒܝܐ ܥܠܕܒܒܘܬܐ ܬܠܝܬܝܬܐ، ܕܝܠܗ عدوان الثلاثي، ܩܝܡܐ ܝܠܗ ܒܝܗ ܟܠ ܥܠ مصر، ܟܠ ܡܢ بريطانيا، فرنسا وإسرائيل، ܥܒܝܕܐ ܝܠܗ هجوم ܥܠ ܐܪܥܬܐ ܥܪܒܝܐ ܡܨܪܝܐ. ܚܪܬܐ ܡܫܘܪܐ ܠܗ ܡܦܨܝܬ̈ܐ ܥܡܝ̈ܐ ܓܘ عراق. ܝܥܢܝ ܐܢܐ ܐܡܪܚ الانتفاضات الشعبية ܓܘ عراق ܟܠܝܐ ܗܘܐ ܡܢ ܥܡܐ ܡܨܪܝܐ ܓܘ ܡܨܪܝܢ. ܐܠܐ ܫܘܠܛܢܐ ܕܢܘܪܝ ܣܥܝܕ، ܐܠܐ ܫܘܠܛܢܐ ܕܢܘܪܝ ܣܥܝܕ ܟܠܝܐ ܗܘܐ ܥܡ ܥܠܕܒܒܐ ܬܠܝܬܝܐ، ܡܘܝܕܥ ܠܗ ܫܘܠܛܢܐ، ܝܥܢܝ شعب ܝܗܘܐ ܡܢ ܡܨܪܝܐ، ܒܣ ܢܘܪܝ ܣܥܝܕ ܝܗܘܐ ܕܥܡܐ ܩܐ ܕܐܢܐ العدوان الثلاثي. ܩܝܡ ܠܗ ܫܘܬܐܣ̈ܐ ܫܘܠܛܢܝ̈ܐ ܡܦܠܚܬܐ ܕܐܟܝ ܕܪܗܝܒܘܬܐ ܘܛܠܘܡܝܐ ܩܦܚܬܐ ܕܪܩܘܒܠ ܥܡܐ. ܝܥܢܝ ܡܦܠܚܝ ܗܘܘ ترهيب، ܡܦܠܚܝ ܗܘܘ ظلم، ܩܝܡܐ ܝܠܗ ܩܛܝܠܐ ܝܠܗ ܪܒܐ، ܪܒܐ ܦܝܫܐ ܝܠܗ ܒܪܝܢܕܪܐ، ܐܡܪܐ ܝܠܗ ܐܦ ܡܘ ܟܠܝܐ ܝܠܗ، ܝܥܢܝ ܠܝܫ ܐܝܬ ܗܘܐ ܩܪܝܬܐ ܓܘ كليات ܘܓܘ مدارس، ܘܡܘܬܒܐ ܝܠܗ ܚܕܐ مراقبة عسكرية على الجرائد، ܘܦܝܫܐ ܝܠܗ ܕܒܝܩܐ ܪܒܐ ܡܢ ܦܩܘܕ̈ܐ ܙܘܥܐ ܐܬܪܢܝܐ. ܠܐܟܐ ܚܫܚܬܐ ܝܠܗ ܠܡܕܟܘܪܐ، ܓܪܓ ܝܕܥܚ ܩܕ ܡܪܙܢܝ ܘܚܒܪ̈ܘܬܐ ܝܗܘܐ ܓܘ منفى ܒܘ ܥܕܢܐ. ܝܗܘܐ ܐܟܐ ܓܘ، ܕܐܡܝܪ ܗܘܐ ܠܢ 1947 ܒܝܕܥ ܠܗ ܠܢܗܪܐ ܕܐܪܣ ܙܠܐ ܗܘܐ ܓܘ ܐܪܡܝܢܝܐ. ܝܗܘܐ ܓܘ ܩܘܛܡܝܘܬܐ ܕܐܪܡܢܣܬܢ، ܝܥܢܝ ܓܘ دولة ܐܪܡܝܢܝܐ ܕܝܠܗ تابع للاتحاد السوفيتي. ܘܐܢܐ ܕܥܝܡܐ ܝܠܗ ܩܐ ܥܡܐ ܡܨܪܝܐ، ܝܥܢܝ مصطفى البارزاني ܘܚܒܪ̈ܢܐ ܕܝܗ ܕܥܝܡܐ ܝܠܗ ܩܐ ܥܡܐ ܡܨܪܝܐ ܕܪܩܘܒܠ عدوان الثلاثي. ܘجمال عبد الناصر ܡܩܪܘܒܐ، ܝܥܢܝ ܐܡܪܐ ܝܠܗ ܡܩܪܘܒܐ ܝܠܗ شكر ܕܝܗ ܩܐ ܕܐܝܐ، ܩܐ ܕܐܘܐ موقف ܡܢ مصطفى البارزاني ܘܚܒܪ̈ܘܬܐ ܕܝܗ. ܚܙܚ ܓܪܐ ܕܩܘܪܕܝܐ ܓܘ ܩܘܡܐ ܕ1914، ܦܚܠܬܐ، ܓܘ ܩܘܡܐ ܕ14 ܬܡܘܙ 1958. ܚܙܚ عبد الكريم قاسم ܐܝܢܝ ܝܗܘܐ. ܝܗܘܐ ܦܩܘܕܐ ܕܩܘܡܐ ܕܩܝܡ ܗܘܐ ܠܗ ܓܘ عراق ܓܘ 14 ܬܡܘܙ 1958. ܡܥܒܕ ܠܗ ܡܢܦܠܬܐ ܕܛܟܣܐ ܡܠܟܝܐ ܡܝܕܥܬܐ ܕܩܘܛܢܝܘܬܐ. ܘܐܘܐ ܩܝܡܐ ܝܠܗ، ܐܡܪܐ ܝܠܗ، ܩܝܡܐ ܝܠܗ ܐܘܐ عبد الكريم قاسم ܒܚܟܡܬܐ ܗܠ ܦܝܫ ܠܗ ܩܛܝܠܐ ܒܝܕ بعثية ܓܘ 8 ܒܫܒܛ ܫܢܬܐ ܕ1963. ܛܦܚ، ܐܡܪܐ ܝܠܗ ܘܠܐ ܝܠܗ ܒܬ ܚܫܝ ܒܚܝܪܐ ܩܘܪܕܝܐ ܩܫܪܝܬܐ ܓܒܐ ܕܝܡܘܩܪܛܝܐ ܟܘܪܕܣܬܢ، ܓܒܐ ܫܝܘܥܝ، ܓܒܐ ܘܕܐ ܘܐܚܘܢܐ ܛܫܝܐ. ܝܥܢܝ ܐܢ ܐܬܚ ܚܙܚ، ܩܡ ܩܝܡ ܗܘܐ ܐܘܐ عبد الكريم قاسم، ܥܒܕ ܗܘܐ ܡܢܦܠ ܗܘܐ ܠܗ ܚܘܟܡܐ، ܗܪ ܗܕܟ ܡܓܪܘܒܐ حزب الديمقراطي الكردستاني ܘشيوعي ܘܐܘܐ حزب الاستقلال ܩܕ ܡܢܦܠܝ ܗܘܐ ܠܗ ܫܘܠܛܢܐ ܕܢܘܪܝ سعيد. ܘܐܡܝܪܗ ܩܕܡܬܐ ܕܝܘܡ ܕ14 ܬܡܘܙ 1903 ܝܠܗ ܛܟܣܐ ܡܠܟܝܐ ܓܘ عراق، ܦܝܫܐ ܝܠܗ ܛܟܣܐ ܩܘܛܢܝܐ ܒܪܫܢܘܬܐ ܕعبد الكريم قاسم. ܘܓܘ ܕܐܝܐ ܡܫܘܬܘܦܐ ܝܠܗ ܟܠܝܗܝ ܩܘܪ̈ܕܝܐ ܘܥܪ̈ܒܝܐ ܓܘ ܩܘܡܐ، ܣܒܒ ܐܡܪܐ ܝܠܗ ܪܒܐ ܡܢ ܐܚܝܕ̈ܐ، ܪܒܐ ܡܢ ܐܚܝܕ̈ܐ ضباط ܚܐܪ̈ܐ ܩܘܪ̈ܕܝܐ ܝܗܘܐ ܡܫܘܪܟܐ ܡܢ عبد الكريم قاسم. ܐܝܓܗ ܕܝܠܗ ܡܫܘܪܝܐ ܐܘܐ ܩܘܡܐ، ܡܫܘܬܦ ܠܗ ܒܨܒܚܬܐ ܥܠ ܒܓܕܕ. ܝܥܢܝ ܐܢܐ ܝܚܝܕ̈ܐ ܩܘܪ̈ܕܝܐ ܕܝܗܘܐ ܡܢ عبد الكريم قاسم، ܡܨܝ ܠܗ ܡܫܠܛܢܝ ܥܠ ܕܐܢܐ مؤسسات دولة ܘܬܪܘܝ ܩܨܪ̈ܐ ܕرهاب وزهور. ܘܡܢܝܗܝ ܝܗܘܐ ܪܫܢܐ، ܐܘܐ ܝܠܗ مصطفى عبد الله، ܠܐ ܝܠܗ مصطفى عزيز، ܓܠܛܐ ܝܠܗ. ܘܗܪ ܗܕܟ ܐܝܬ ܗܘܐ ܠܢ عبد الفتاح شالي، ܘܦܝܫ ܠܗ ܗܕܡܐ، ܐܘܐ ܠܐ ܝܠܗ ܓܘ ܒܝܬ ܕܝܢܐ ܕܥܡܐ ܕܝܠܢܝܐ، ܐܠܐ ܓܘ ܒܝܬ ܕܝܢܐ ܥܠܝܐ، ܝܥܢܝ محكمة ܥܠܝܐ الخاصة. ܝܥܢܝ ܕܐܟܝ ܦܐܫ ܝܗܘܐ ܗܕܡܐ ܓܘ ܒܝܬ ܕܝܢܐ ܥܠܝܐ ܕܝܠܢܝܐ، ܝܥܢܝ محكمة العليا الخاصة، ܠܐ ܒܝܬ ܕܝܢܐ ܥܡܐ ܕܝܠܢܝܐ. ܒܬܪ ܕܐܗܐ ܡܫܘܬܦܐ ܝܠܗ ܩܘܪ̈ܕܝܐ ܒܚܕ ܗܕܡܐ ܓܘ ܡܘܬܒܐ ܕܘܙܝܪ̈ܐ، ܝܥܢܝ ܐܝܬ ܗܘܐ ܠܗ ܚܕ عضو ܓܘ ܡܘܬܒܐ ܕܘܙܝܪ̈ܐ، ܝܥܢܝ ܐܡܪܚ مجلس الوزراء. ܐܢܝ ܝܗܘܐ خالد نقشبندي. ܬܪܥܣܪ ܝܠܗ ܡܢ ܬܠܬܐ ܗܕܡ̈ܐ ܘܚܕ ܘܙܝܪܐ. ܐܝܢܐ ܚܙܚ وزير ܩܘܪܕܝܐ ܓܘ ܕܐܝܐ ܘܙܝܪܘܬܐ، ܝܥܢܝ أول حكومة ܕܐܝܡ ܬܪܘܨ ܠܗ ܐܘܐ عبد الكريم قاسم، ܐܢܝ ܝܗܘܐ بابا علي حفيظ زادة، ܕܝܗܘܐ وزير الاتصالات ܡܢ ܕܐܗܐ حكومة ܕܗܘܐ ܡܛܘܪܣܬܐ ܡܢ 10 ܘܙܝܪ̈ܐ، ܝܥܢܝ 10 ܓܘ 100 ܡܢ ܕܐܝܐ حكومة ܝܗܘܐ ܩܘܪܕܝܐ. ܗܪ ܗܕܟ ܓܘ ܡܠܘܐܐ ܬܠܝܬܝܐ ܡܢ ܕܗܘ دستور الزمني الوقتي ܕܗܘܐ ܡܘܬܒܠܗ ܩܐ ܕܐܝܐ ܩܘܛܢܝܘܬܐ ܕعراق، ܐܡܪܐ ܝܠܗ ܩܘܪܕܝܐ ܘܥܪܒܝܐ ܡܫܘܬܦܐ ܝܠܗ ܒܐܗܐ ܐܬܪܐ، ܝܥܢܝ ܩܘܪܕܝܐ ܘܥܪܒܝܐ ܝܠܗ متساويين ܓܘ حقوق، ܓܘ واجبات. ܦܘܠܛܐ ܝܠܗ، ܥܒܕܐ ܝܠܗ ܐܘܐ ܩܘܡܐ، ܝܥܢܝ ܒܥܕܢܐ ܕعبد الكريم قاسم ܥܒܕܐ ܝܠܗ ܚܕ عفو عام ܩܐ ܕܐܢܝ ܦܠܝܛ ܠܗ ܡܢ عراق ܒܙܒܢܐ ܕܡܠܟܐ. ܝܥܢܝ ܐܝܓܗ ܕܝܠܗ ܗܘ عفو عام، ܡܨܝܐ ܝܠܗ مصطفى البارزاني ܘܚܒܪ̈ܘܬܐ ܕܝܗ ܕܕܥܪܝ ܠعراق، ܒܬܪ ܕܗܘܐ 11 ܫܢ̈ܐ ܓܘ منفى ܐܡܝܪܢ ܓܘ أرمينيا. ܘܐܘܐ ܩܘܡܐ، ܝܥܢܝ ܡܘܩܪܒܐ ܝܠܗ ܐܝܩܪܐ ܩܐ ܕܐܢܝ ܐܪܒܥܐ ܐܚܝܕ̈ܐ، ܐܢܝ ܐܪܒܥܐ ضباط ܩܘܪܕܝܐ ܕܦܝܫܐ ܗܘܘ ܩܛܝܠܐ ܫܢܬܐ ܕ1947 ܒܝܕ ܛܟܣܐ ܡܠܟܝܐ. ܘܐܘ ܚܫܒ ܠܗ ܠܐܢܐ ܝܗܘܘ شهداء الحرية والاستقلال. ܐܢܝ ܗܘܘ ܐܢܝ ܐܪܒܥܐ ضباط، ܝܗܘܐ ܐܡܝܪ ܗܘܐ ܠܢ خير الله عبد الكريم، مصطفى خوشناو، عزت عبد العزيز، محمد محمود القدسي. ܐܢܐ ܝܗܘܘ ܐܢܝ. ܐܘܐ ܝܠܗ ܨܘܪܬܐ ܕمصطفى البارزاني. ܐܬܚ ܚܙܚ ܩܘܡܐ ܕܐܝܠܘܠ ܫܢܬܐ ܕ1961 ܒܬܝܡܢܐ ܕܟܘܪܕܣܬܢ. ܐܡܪܐ ܝܠܗ ܥܡܐ ܩܘܪܕܝܐ ܐܦܢ ܠܐ ܡܗܘܪܐ ܩܐ ܩܘܡܐ ܕ14 ܬܡܘܙ 1958، ܝܗܘܐ ܡܗܘܪܐ ܩܐ عبد الكريم قاسم، ܐܠܐ ܘܦܝܫܐ ܝܠܗ ܚܕ سبب رئيسي ܓܘ ܢܦܠܬܐ ܕܛܟܣܐ ܡܠܟܝܐ ܘܝܕܥܬܐ ܕܛܟܣܐ ܕܩܘܛܢܝܘܬܐ. ܝܠܗ ܐܡܪܐ ܒܪܙܢܝ ܘܚܒܪ̈ܘܬܝܗܝ ܒܬܪ ܕܝܠܗ ܕܝܪܐ ܡܢ ܚܘܝܕܐ ܣܘܒܝܬܝܐ، ܩܝܡܐ ܝܠܗ ܡܗܘܪܐ ܝܠܗ ܪܒܐ ܩܐ ܛܟܣܐ ܚܕܬܐ. ܝܠܗ ܐܡܪܐ ܠܐ ܥܒܝܪܗ ܚܕ ܡܬܚܐ ܝܪܝܟܐ، ܗܠ ܐܝܓܗ ܕܩܝܡ ܗܘܐ ܠܗ ܐܦ عبد الكريم قاسم ܡܦܠܘܚܐ ܒسياسة ܪܚܩܐ ܡܢ ܢܝܫܐ ܕܩܘܡܐ ܕܬܡܘܙ. ܝܥܢܝ ܐܦ ܗܘ عبد الكريم قاسم ܗܪ ܡܚ ܕܐܢܝ ܕܩܕܡ ܡܢܗ ܕܝܗ، ܡܢܕܝ ܩܕܡܝܐ ܠܐ ܝܗܘܐ ܦܠܚܐ ܒܕܐܝܐ مادة ثالثة من الدستور. ܝܥܢܝ ܦܠܚܐ ܝܗܘܐ ܩܕ ܩܘܪܕܝܐ ܠܐ ܡܛܝ ܗܘܘ الحقوق ܕܝܗܝ الدستورية. ܚܪܬܐ ܩܝܡܐ ܝܠܗ ܡܘܪܚܩܐ ܝܠܗ ܪܒܐ ضباط ܡܢ ܫܘܦܗ̈ܐ ܓܘ ܓܝܣܐ ܘܛܪܝܕܐ ܝܠܗ ܪܒܐ موظفين من أماكن الحساسة ܓܘ دولة العراقية. ܘܗܪ ܗܕܟ ܟܠ ܐܢܝ ܫܪ̈ܘܬܐ، ܐܢܝ عشائر ܕܗܘܐ ܕܐܝܬ ܗܘܐ ܠܗ خلاف ܡܢ ܒܪܙܢܝ، ܩܝܡܐ ܝܠܗ ܝܗܒܠܗ ܠܗ سلاح ܩܕ ܟܠܝ ܗܘܐ ܕܪܩܘܒܠ ܕܝܗ. ܦܐܢܐ ܟܠ أسباب ܡܥܒܘܕܐ ܝܠܗ ܩܕ ܗܘܐ ܚܕ ܟܘܬܫܐ، ܩܕ ܗܘܐ ܚܕ صراع بين مصطفى البارزاني وعبد الكريم قاسم. ܐܡܪܐ ܝܠܗ ܒܪܙܢܝ ܡܓܪܘܒܐ بداية ܩܕ ܚܕܟܡܐ ܡܗܕܐ ܗܘܐ ܥܡ عبد الكريم قاسم، ܐܠܐ ܐܡܪܐ بدون فايدة، ܣܒܒ عبد الكريم قاسم ܐܡܪܐ ܝܗܘܐ مصر على السياسة الخاصة. ܗܕܟ ܫܘܪܝܐ ܕܐܕܪ 1961، ܫܒܝܩܐ ܝܠܗ ܒܪܙܢܝ ܠܒܓܕܕ ܘܕܝܪܐ ܝܠܗ ܩܐ ܒܪܙܢ. ܝܥܢܝ ܝܪܚܐ ܕܐܕܪ، ܝܥܢܝ ܐܫܬܐ ܝܪ̈ܚܐ ܩܕܡ ܩܝܡܐ ܒܩܘܡܐ ܕܝܗ ܓܘ ܐܝܠܘܠ، ܝܠܗ ܕܝܪܐ ܒܪܙܢܝ ܡܢ ܒܓܕܕ ܩܐ ܒܪܙܢ، ܘܩܝܡܐ ܝܠܗ ܗܝ ܥܕܢܐ، ܩܝܡܐ ܝܠܗ عبد الكريم قاسم، ܡܘܕܝ ܝܠܗ ܥܒܝܕܐ؟ ܟܠ ܐܢܝ نقابات ܦܠܚ̈ܐ ܘܥܠܝܡ̈ܐ ܘܝܠܘܦ̈ܐ ܩܘܪܕܝܐ ܝܠܗ ܕܒܝܪ ܠܗ. ܘܗܪ ܗܕܟ ܡܢܝܗܝ ܣܦܪܙܒܢܐ ܕܚܒܬ. ܐܘܐ ܚܒܬ ܐܢܝ ܝܗܘܐ ܚܕ ܣܦܪܙܒܢܐ ܡܠܠܐ. ܝܗܘܐ ܡܨܬ ܐܡܪܚ ܝܗܘܐ ܚܕܐ جريدة ܕܗܘܐ متحدث رسمي ܒܫܡܐ ܕܓܒܐ ܕܝܡܘܩܪܛܝܐ ܟܘܪܕܣܬܢܝܐ. ܐܝܡܐ؟ ܡܬܚܐ ܕܩܘܡܐ ܕܐܝܠܘܠ ܫܢܬܐ ܕ1961. ܐܡܪܐ ܝܠܗ ܐܦ ܡܘܟܠܐ ܠܗ، ܝܥܢܝ ܐܘܐ ܓܒܐ ܕܝܡܘܩܪܛܝܐ، ܐܦܢ ܝܗܘܐ ܚܕ حزب ܐܝܬ ܗܘܐ ܠܗ رخصة، ܐܝܬ ܗܘܐ ܠܗ دستور ܡܢ دولة، ܐܠܐ ܡܘܟܠܐ ܠܗ ܘܟܠ مقرات ܕܝܗ ܕܒܪ ܠܗ. ܘعراق ܐܡܪܐ ܝܠܗ ܦܝܫܐ ܝܠܗ ܡܢ شمال ܕܝܗ ܗܠ جنوب ܕܝܗ، ܟܠܗ ܓܘ مشاكل ܘܥܒܪܬܐ ܕܓܒܢ̈ܐ ܒܪܝܐ ܓܘܗ. ܦܩܝܡܐ ܝܠܗ ܐܘܐ، ܩܝܡܐ ܝܠܗ عبد الكريم قاسم ܟܠ ܐܢܐ ܟܕܝܪ̈ܐ ܕحزب ܓܒܐ ܕܝܡܘܩܪܛܝܐ ܟܘܪܕܣܬܢܝܐ ܕܒܩ ܠܗ، ܟܠ ܐܢܐ ܡܪ̈ܕܢܐ ܝܠܗ ܡܪܚܘܩ ܠܗ. ܓܘ 20 ܒܬܡܘܙ 1961، مكتب السياسي party ܕܓܒܐ ܕܝܡܘܩܪܛܝܐ ܡܩܪܘܒܐ ܝܠܗ ܚܕܐ مذكرة تاريخية ܩܐ عبد الكريم قاسم، ܛܠܒܐ ܝܠܗ ܡܢܗ ܩܕ ܫܪܐ ܠܗ، ܝܥܢܝ ܫܪܐ ܠܗ ܐܢܐ مشاكل ܒܐܘܪܚܐ، ܝܥܢܝ طريقة الودية، ܝܥܢܝ ܒܐܘܪܚܐ ܕܐܚܘܬܐ، ܐܠܐ ܐܗܐ ܡܥܕܢܝܬܐ، ܠܐ ܩܒܝܠ ܠܗ ܝܨܝܦܘܬܐ، ܝܥܢܝ ܠܐ ܝܠܗ ܩܒܝܠܐ ܒܗ. ܓܘ 6 ܒܐܝܠܘܠ 1961 ܒܣܩܐ ܝܠܗ ܒܩܝܡܬܐ، ܥܒܕܐ ܝܠܗ إضراب عام ܦܘܪܣܐ ܕܝܘܡܐ ܟܘܡܐ. ܝܥܢܝ ܕܟܪܐ ܗܘܐ ܩܕ ܝܗܘܐ ܡܛܝܐ ܐܝ ܦܨܠܐ ܬܪܥܐ ܕܣܪܝܐ ܕܗܘܐ ܩܝܡܬܐ ܓܘ 6 ܒܐܝܠܘܠ 1930 ܓܘ ܣܠܝܡܢܝܐ. ܐܟܐ ܡܛܝܐ ܗܘܐ 30 ܘܚܕܐ ܫܢܬܐ. ܦܒܣܩܐ ܗܘܐ ܩܕ ܩܝܡܝ ܗܘܘ، ܥܒܕܝ ܗܘܘ إضراب عام. ܘܝܘܡܐ ܕ11 ܒܐܝܠܘܠ 1961 ܡܫܪܘܝܐ ܝܠܗ ܩܪܒܐ، ܝܥܢܝ ܐܟܐ ܩܝܡܐ ܝܠܗ ܩܘܡܐ ܕܐܝܠܘܠ، ܘܒܝܠ ܚܝܠܐ ܫܘܠܛܢܝܐ ܘܫܪ̈ܘܬܐ ܘܓܒ̈ܐ ܓܘ ܟܠܝܗܝ ܦܢܝ̈ܬܐ، ܡܪܐ ܗܘܐ ܦܝܫܡܪܓܐ ܙܠܐ ܗܘܐ ܒܚܕܐ شجاعة ܘܠܒܫܐ ܗܘܐ ܩܡ ܚܪܪܝ ܗܘܘ كردستان، وحكومة العراقية ܡܬܘܝܐ ܝܠܗ ܪܒܐ مدافع، ܡܬܘܝܐ ܝܠܗ ܪܒܐ مدرعات، ܡܬܘܝܐ ܝܠܗ ܪܒܐ قذائف أسلحة ܩܕ ܡܚܝ ܗܘܘ ܩܐ ܫܘܠܛܢܐ ܥܝܪܩܝܐ. ܐܠܐ ܡܪܐ ܝܠܗ ܠܐ ܫܘܝܘܬܢ ܒܝܠ ܓܝܣܐ ܘܦܝܫܡܪܓܐ ܡܢ ܓܒܐ ܙܝܢܬܐ ܡܘܠܝܨ ܠܗ ܩܘܡܝܐ ܓܪܫܬܐ ܡܢ ܦܢܝ̈ܬܐ ܕܕܪܒܢܕ ܒܙܝܢ ܘܕܪܒܢܕܝܚܢܐ ܘܓܘ ܦܢܝܬܐ ܕܐܪܒܝܠ. ܣܒܒ ܡܘ ܡܪܐ ܠܝܬ ܗܘܐ ܕܥܬܐ، ܠܐ ܝܕܥ ܠܗ ܫܘܠܛܢܐ ܐܝܟܐ ܝܠܗ ܙܝܐ. ܡܘܠܝܨ ܠܗ ܡܢ ܓܪܫܬܐ ܡܢ ܬܪܘܝ ܓܒܢ̈ܐ ܕܐܪܒܝܠ ܘܟܪܟܘܟ. ܡܪܐ ܝܠܗ ܡܨܝ ܠܗ ܓܪܫܝ ܡܢ ܐܪܒܝܠ، ܡܢ ܓܒܐ ܕܒܪܙܢ ܣܦܝܚ ܠܗ ܡܘܠܐ ܡܨܛܦܐ ܒܚܝܠܘ̈ܬܐ ܣܢܝܕܐ ܒܛܝܣܝܬ̈ܐ، ܝܥܢܝ ܐܢܐ ܚܝܠܐ قوات عراقية ܐܬܝܐ ܘܐܝܬ ܗܘܐ ܡܢܗ قوات بريطانية ܘܡܨܝܐ ܝܠܗ ܩܕ ܣܦܚܝ ܠܡܨܛܦܐ ܒܪܙܢܝ. ܗܘܝܐ ܝܠܗ ܫܦܝܬܐ ܒܡܬܚܐ ܕܗܠ ܫܢܬܐ ܕ1962، ܡܪܐ ܝܠܗ ܪܒܐ ܓܗ̈ܐ ܦܝܫܡܪܓܐ ܗܘܝܐ ܗܘܐ ܠܗ ܚܕܐ فرصة ܓܘ ܡܬܘ̈ܬܐ ܪ̈ܝܦܐ ܘܪ̈ܣܬܩܐ ܩܝܡܝ ܗܘܘ ܥܒܕܝ ܗܘܘ هجوم على القوات العراقية ܘܡܚܣܪܝ ܗܘܘ ܠܗ، ܝܥܢܝ ܗܘܝܐ ܗܘܐ ܠܗ فرصة ܡܚܣܪܝ ܗܘܘ ܠܗ ܒܪ̈ܘܚܬܐ ܘܒܕܐܢܐ ܡܢܕܝܢ̈ܐ. ܕܐܬ ܚܙܚ ܐܝܟܢܝܘܬܐ ܡܛܝܬܐ ܕܓܒܐ ܠܒܥܣ ܫܠܝܛܘܬܐ، ܕܐܟܝ ܝܠܗ ܡܛܝܐ ܠܣܘܠܛܐ ܓܘ ܥܝܪܩ. ܡܪܐ ܝܠܗ ܕܐ ܫܘܪܝܐ ܬܪܣܬܐ ܬܪܝܢܝܐ ܕܒܥܬ ܫܢܬܐ ܕܟܡܐ 1947 ܐܝܟܐ؟ ܓܘ ܣܘܪܝܐ. ܘܚܪܬܐ ܡܪܐ ܝܠܗ ܗܝܕܝ ܗܝܕܝ، ܝܥܢܝ جذور ܕܝܗ ܝܠܗ ܪܘܚܐ ܘܥܝܪܩ ܝܗܘܐ ܚܕ ܡܢ ܕܐܢܝ ܐܩܠܝܡ̈ܐ ܡܫܘܪܐ ܠܗ ܓܘܗ ܓܒܐ ܒܚܘܦܛܐ، ܘܝܗܘܐ ܐܣܘܪܐ ܒܪܫܐ ܕܓܒܐ ܓܘ ܣܘܪܝܐ. ܝܥܢܝ ܝܗܘܐ ܐܝܬ ܗܘܐ ܠܗ ܐܣܘܪܐ ܒܕܐܘܐ ܪܫܐ ܕܓܒܐ ܓܘ ܣܘܪܝܐ. ܫܢܬܐ ܕ1954 ܩܛܝܪ ܠܗ ܠܘܡܕܐ ܕܐܩܠܝܡܐ ܕܓܒܐ، ܝܥܢܝ ܡܪܐ ܝܠܗ ܩܛܝܪ ܠܗ ܠܘܡܕܐ، ܘܡܛܘܝܒ ܠܗ ܩܘܡܐ ܕ14 ܬܡܘܙ، ܝܥܢܝ ܩܘܡܐ ܕ14 ܬܡܘܙ 1958، ܡܗܙܘܪܐ ܝܠܗ ܚܕܐ ܐܪܥܐ، ܝܥܢܝ ܐܡܪܚ أرض خصبة ܕܒܥܬ، ܘܟܠܗ ܚܘܦܛܐ ܡܪܐ ܝܠܗ ܫܘܪܝܐ ܟܠܗ ܚܘܦܛܐ ܝܗܘܐ ܒܨܘܪܬܐ ܓܠܝܬܐ، ܘܒܝܘܡܐ 8 ܒܐܕܪ ܥܒܝܪܐ ܝܠܗ ܩܘܠܒܐ. ܝܥܢܝ ܓܘ 8 ܒܐܕܪ 1952 ܥܒܕܐ ܝܠܗ انقلاب عبد الوهاب شواف ܕܝܗܘܐ قائد ܐܘܐ ܓܚܦܠ ܝܢ جيش ܚܡܝܫܝܐ ܒܡܘܨܠ، ܒܪܝܐ ܝܠܗ ܩܪܒܐ ܕܡܢܐ ܒܝܠ ܓܝܣܐ ܘܒܝܠ ܩܘܛܢܐ ܕܡܘܨܠ، ܐܠܐ ܫܘܠܛܢܐ ܕعبد القاسم، ܝܥܢܝ ܦܚܠܬܐ عبد الكريم قاسم، ܡܨܝܐ ܝܠܗ ܡܢ ܩܛܠܬܐ ܕܐܘܐ عبد الوهاب شواف ܘܕܒܝܩܐ ܝܠܗ ܚܕ ܡܢܝܢܐ ܡܢ ܚܒܪ̈ܘܬܐ. ܝܥܢܝ ܝܗܘܐ ܡܨܚ ܕܐܡܪܚ عملية الانقلاب فاشلة. ܗܪ ܗܕܟ 1959 ܡܨܝܐ ܝܠܗ ܒܥܬܝܐ ܓܘ شارع الرشيد ܒܝܕ عبد الوهاب قريري ومصطفى حسين ܡܚܘܐ ܠܗ ܒܪܝܢܕܪ عبد الكريم قاسم، ܐܠܐ ܠܐ ܝܢܐ ܡܨܝ ܩܛܠܝ ܠܗ. ܓܘ 8 ܒ2 1963 ܩܝܡܐ ܝܠܗ عبد السلام عارف ܒܗܝܪܬܐ ܕܒܥܬܝܐ ܘܥܒܝܕܐ ܝܠܗ انقلاب على ܫܘܠܛܢܐ ܕعبد الكريم قاسم ܘܩܛܝܠܐ ܝܠܗ. ܚܪܬܐ ܡܘܬܒܐ ܝܠܗ أحمد حسن بكر ܪܫܐ ܕܘܙܝܪ̈ܐ. ܘܡܫܘܕܪ ܠܗ ܣܝܥܬܐ ܩܢܛܪܘܢܝܬܐ ܓܒܐ ܕܝܡܘܩܪܛܝܐ ܟܘܪܕܣܬܢܝܐ، ܝܥܢܝ ܡܫܘܕܪܐ ܒܪܩܝܐ ܕܗܝܪܬܐ ܒܫܡܐ ܕܓܒܐ. ܟܕ ܥܘܕܪܢ ܠܗ ܐܟܠܝܬܐ ܕعبد السلام ܫܪܛܐ ܕܗܝܪ ܩܘܪܕܝܐ. ܝܥܢܝ ܐܢܐ ܡܪܐ ܠܗ ܐܚܢܢ ܕܥܡܚ عبد السلام ܐܘ ܕܝܠܗ ܩܝܡܐ ܩܛܝܠܐ ܠܗ ܐܘܐ عبد الكريم، ܒܣ ܒܫܪܛ ܓܪܓ ܗܘܐ علاقات ܒܝܠܢܝ. فعلا ܚܪܬܐ ܓܪܫܐ ܝܠܗ ܕܪܥܢܐ ܐܘܝܘܬܐ ܒܝܠ مصطفى البرزاني وعبد السلام عارف، ܘܩܕ ܡܫܬܐܣܝ ܗܘܘ ܫܘܠܛܢܐ ܥܝܪܩܝܐ ܩܐ ܥܡܐ ܓܘ ܥܝܪܩ، ܚܒܫܐ ܒܘܝܢܐ ܥܠ 14 نقطة. ܕܐܬ ܚܙܚ ܚܕܟܡܐ ܡܠܘܐ̈ܐ ܡܢܗ ܡܘܕܝ ܗܘܐ، ܓܪܓ ܦܠܓܐ ܕܐܡܪܚ واردات ܢܘܛܐ ܝܗܒܝ ܗܘܘ ܠܗ ܩܐ ܩܘܪܕܝܐ، ܬܚܘܡܐ ܕܟܘܪܕܣܬܢ، ܐܝܟܐ ܕܗܘܝܐ ܗܘܐ، تحديد حدود ܕܟܘܪܕܣܬܢ، ܝܥܢܝ سلسلة ܛܘܪ̈ܢܐ ܕܚܡܪܝܢ ܬܝܡܢܝܬܐ ܕܗܘܝܐ ܗܘܐ ܬܚܘܡܐ ܒܝܠ ܟܘܪܕܣܬܢ ܥܝܪܩ، ܐܢ ܕܚܫ̈ܐ، ܐܢ ܐܡܪܚ جنود وشرطة ومسؤولين ܗܘܐ ܗܘܐ ܩܘܪܕܝܐ ܓܘ منطقة، ܦܝܫ ܗܘܐ ܠܫܢܐ ܩܘܪܕܝܐ، ܠܫܢܐ ܪܘܫܡܝܐ. ܗܠ ܐܟܐ ܒܐܬܝܐ ܝܘܚ ܠܫܘܠܡܐ ܕܐܗܐ ܕܪܫܐ. ܓܘ ܕܪܫܐ ܕܐܬܐ ܒܬ ܡܨܘܬܚ ܩܕ ܕܐܟܝ ܝܠܗ ܨܠܝܬܐ ܕܡܫܕܪܘܬܐ ܦܪܝܫܢܘܬܐ ܕܡܪܢ ܓܠܠ ܠܒܓܕܕ، ܘܡܘܕܝ ܗܘܐ ܛܠܒܐ ܡܢ ܫܘܠܛܢܐ ܥܝܪܩܝܐ، ܡܢ ܫܘܠܛܢܐ ܕܥܒܕ ܐܠܣܠܐܡ ܥܪܦ ܫܢܬܐ ܕ1963.